ຕ່ແງະ ແຕ່ແງະຢູ່ເພິ່ນນະ. ບໍ່ເອົາແລ້ວບໍ່ໄກ່ນີ້? ນັ້ນ ນີ້ ພໍ່ໄດ້ໄກ່ມາຝາກ ໄດ້ໄກ່ອົກມາຝາກອາລິດແລ້ວ. ສະບາຍດີ. ສະບາຍດີ. ເອົ້າ ລຸກແລ້ວ. ເອົ້າ ເອົ້າ ລຸກໃໝ່. ເອົານີ້ ສະບາຍດີເດີພີ່ນ້ອງ ສະບາຍດີຍາມຄ່ຳເນາະ. ຫາກະມີເວລາວ່າງຢູ່ກັບລູກພີ່ນ້ອງ ພາເພິ່ນເຂົ້າມາ ກະໄດ້ວ່າງຖ່າຍຄລິບ ອາບນ້ຳ. ຈຸບປັບ ເບິ່ງເດີ ຊິລຸກເດີ ຫັ້ນ ຫາກະລຸກໄດ້ນະ. ໂອ້ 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 ແນ່ ໂອ້ ຖ້າເບິ່ງເດີພີ່ນ້ອງ ມັນຊິລຸກ ເບິ່ງ ອາລິດມາເຮ ໂອ້ ເອຍ ເອຍ ເອຍ. ສະບາຍດີ. ຢາກນອນແຫຼະ ຄືເຫັນສີຫູສີຕາ. ຮະ? ອ່ະ ລຸກ ລຸກ ລຸກ. ເອົ້າ ໄກ່ນີ້ລຸກ. ເອົາບໍ່ລູກໝູສາມຕົວນີ້ມາ. ເອົາ ນີ້ ມີລູກໝູສາມຕົວ ເປັນພີ່ນ້ອງກັນນີ້. ໂອ້ໂຫ ເພິ່ນລຸກໄດ້ນະ ເບິ່ງເດ້. ເອົ້າ ເອົ້າ ໂອ້ ໃກ້ຊິຄານໄດ້ແລ້ວພີ່ນ້ອງ. ຫາກະລຸກໄດ້ ຫາກະລຸກກົງໂກະກົງໂກະ ເດົາແງບເດົາແງບຢູ່ແຫຼະ. ອີຫຼ້າຊິຄານແລ້ວບໍ່? ຮະ? ຮະ? ເຫິງປານໃດ? ເຫິງປານໃດຊິຄານ? ໂອ້ຍ ຮ້ອງຫຍັງ? ເອີຍ ສຽງດັງແຈ້ວໆ ເຂົ້າມາຫ້ອງ. ເຈ້ ອາລິດບໍ່ຢາກນອນບໍ່? ອາລິດບໍ່ຢາກນອນບໍ່? ຮະ? ເຮີນ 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 ຮະ? ບ້າ ເອົາ ເອົາ ເບິ່ງ ໄດ້ແຕ່ສ່ຳນັ້ນແຫຼະພີ່ນ້ອງ. ພຸ້ນລະ 7 ເດືອນພຸ້ນລະ ຈັ່ງຊິຄານ ເບິ່ງຊົງ ແມ່ນບໍ່? ອີຫຼ້າຊິຄານຕອນໃດ? ຮອດ 6 ເດືອນແລ້ວໃດ. ຮະ? ອ່ະ ຍິ້ມ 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 ຍິ້ມ. ລືມແລ້ວບໍ່? ຂ້ອຍໄດ້ຢູ່ນຳກັນດອກພີ່ນ້ອງ ໄດ້ຢູ່ກັບເມຍ ບໍ່ກໍອອກນາ ດຳນາໄຖນາ ຊ່ວງນີ້ບໍ່ຄ່ອຍວ່າງ. ມື້ອື່ນກໍຊິອອກໄປດຳນາອີກເນາະ. ໄອ້ ຟັງເບິ່ງຊິໄປຊ່ອຍຜູ້ໃດພີ່ນ້ອງ ລໍຕິດຕາມເບິ່ງ. ອ່ະ ຍິ້ມກ່ອນ ມາເລັວ ຍິ້ມກ່ອນ ໜ້າເຮັດຂີ້ໜ້າຂີ້ຮ້າຍ ຍິ້ມກ່ອນ ຍິ້ມ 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 ຍິ້ມ. ຊົງຄືບໍ່ປ່ຽນ ມັນນຸ່ງຂາສັ້ນ ມັນນຸ່ງບໍ່ໄດ້. ເອົາດູ ດູ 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 ເອົາດູ ດູ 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 ບໍ່ ເອົາດູ ດູ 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 ຍ່າງມາພີ້ມາ ເອົາຍ່າງມາຫາພໍ່ພີ້ມາ ຍ່າງມາ ຍ່າງມາເລັວ ຍ່າງມາ ຍ່າງມາ ເອົາ ເອົາໄປເບິດ ໄປຈາກໄຫ້ ມາພີ້ ມາພີ້ ມາພີ້ເດີ ເອົານີ້ ລູກໝູສາມຕົວນີ້ ເອົາ ເອົາໃດ ລູກໝູບໍ່? ຫາງກະຕ່າຍນ້ອຍເພິ່ນ ເອົາ ສະບາຍດີປ້າລຸງກ່ອນເລັວ. ໄດ້ໄກ່ອົກມາຝາກ ເອົ້າ ເອົາ ເອົາຫຍັງ ຮະ? ຢາກເຮັດຫຍັງ? ຄືຊື່ໆ ຢາກໃຫ້ໝູອຸ້ມ ໝົດເທົ່ານັ້ນແລ້ວ. ເດີ ເຮັດກະຕີບໍ່ປາກນຳເພິ່ນເດີ ເຮັດກະຕີບໍ່ເວົ້ານຳເພິ່ນ. ອີຫຍັງ? ມັນຢູ່ກັບພໍ່ກັບແມ່ນະແອບ ພີ່ນ້ອງ ແອບ ມັກໄຫ້ມັກແອບ. ຄັນຢູ່ກັບພໍ່ກັບແມ່ນະ. ນີ້ ໄດ້ຈຸກແລ້ວທຳເປັນງຽບ. ເຂົາບໍ່ເວົ້ານຳເດ້ເນາະ. ບໍ່ ຍິ້ມຫຍັງຜູ້ດຽວ. ເອີຍ ມື້ນີ້ຫຍັງມາໃກ້ເຂົາ. ເຮີ້ຍ ສະແລ່ນ ນັ້ນ ນັ້ນ ເຂົາບໍ່ເວົ້ານຳ ພັດຢາກມາໃກ້ເຂົານັ້ນ. ເອົ້າ ມາຫຍັງ ມາຫຍັງ ບໍ່ ບໍ່ລິດ ຫຶ? ຈັກຄືໃຜ? ເຮີ້ຍ ຄົນຂີ້ດື້ ບໍ່? ຮະ? ເບິ່ງຢູ່ວ່າຊິຈັບ ເອົ້າ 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 ຂ້າວຈັບຢ່າງໄວ ຊິເອົາໃສ່ຖືກປາກຖືກຢູ່ບໍ່ບາດນີ້? ຮະ? ບໍ່ນອນບໍ່? ບໍ່ນອນແລ້ວບໍ່? ບໍ່ນອນແລ້ວ. ຊິຫັນເອົາເຂົ້າປາກມັນເດີ. ເອົາ ເອົາ ບໍ່ໃສ່ປາກ. ເອົາ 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 ແມ່ໃຫຍ່ປິດໄຟ ນີ້ ໃຫ້ປິດໄຟ ວ້າຍ ໃຫ້ປິດໄຟ ຮະ ນອນບໍ່? ນີ້ ເອົ້າ ນີ້ ນີ້ເຂົາປິດໄຟ ເພິ່ນຍິ້ມ ຍັງບໍ່ຢາກນອນບໍ່? ໂອ້ຍ ຊິເຮີຍແນວໃດດຽວນີ້? ນອນເທີ້ນ ມືອຸ່ນດຳນາເດ້ນີ້. ນອນເທີ້ນ ມື້ອື່ນດຳນາເດ້ເຮີ້ຍ ໝູ່ຢາກນອນແຕ່ເວັນເດ້ນີ້. ນອນບໍ່? ຍັງ ລະລະມາ ຄືເຢັນແທ້ນາງ ບໍ່ໜາວບໍ່? ປົກຕີນ ຜ້າຫົ່ມມັນບໍ່ໄດ້ໜາວ ປົກຫາກະອອກ ໃສ່ຖົງຕີນໃສ່ກະ ແນ່ມາ ຈຸກເພິ່ນນະ ມັນໃສ່ປາກເທີ້ນຈຸກນະ ມາເຮັດລໍ້ຫຼິ້ນ ມັນສົກກະປົກ. ເອົາ ເອົາ ຜົມກະຫາກະສະໃຫ້ພີ່ນ້ອງ. ເອົາ ລຸກມາ ລຸກມາ. ເອົາ ມັນໜາວ ເອົາ ນີ້ ຕຸ່ມໄວ້ໃຫ້ ເອົາ ນີ້ ໜາວ ຫຍັບມາຫາເລື້ອຍໆ ເລື້ອຍໆ. ຜົມເພິ່ນກະຍັງບໍ່ໄດ້ຢາກປົງປານໃດ ຍັງລ້ານແຍ່ຢູ່ພີ່ນ້ອງ. ເອົາໃສ່ປາກເຈົ້າຂອງ ໃສ່ຖືກເບື້ອງຢູ່ບໍ່? ໃສ່ຖືກຢູ່ບໍ່ນະ? ນີ້ຄືງົວກະທິງແທ້ບາດນີ້. ໂອ້ຍ ຄືຈະຄືງົວກະທິງແທ້ບາດນີ້ ດູດຈຸກແລ້ວຄືງົວກະທິງແທ້ບາດນີ້. ເບິ່ງ ມັນຜິດຂ້າງ. ເອົ້າ ງົວກະທິງນ້ອຍ ພ້ອມໂດດຊົນພຸ້ນ ລຸກມາອີກແລ້ວ ໂດດດົງມາແລ້ວບາດນີ້. ໂດດມາ ນີ້ ໄດ້ແຕ່ລຸກເທົ່ານັ້ນ. ເຮີມ ຍາມໃດເຈົ້າຊິຄານນະ? ຍາມໃດຊິນັ່ງ? ຫຶ? ບໍ່ຄານບໍ່ນັ່ງລະບໍ່? ຮະ? ຮະ? ເດິກພີ່ນ້ອງ ນອນແຕ່ລະມື້ນະ ເພື່ອຊິນອນໄດ້. ຄັນໃຫ້ນອນເວັນຊ່ວງຄ່ຳໆ 4-5 ໂມງນະ ແມ່ນນອນຍາກໄດ໋ ເດິກປານນີ້. ຢູ່ນຳບອຍ ບອຍບໍ່ໄດ້ໃຫ້ນອນເດ້ 4-5 ໂມງ. ຢາກນອນກໍພາອຸ້ມເລາະຢູ່ຫັ້ນແຫຼະ. ຊ່ວງ 5 ໂມງ ຄັນໄດ້ຫຼັບລະແມ່ນບໍ່ໄດ້ຢາກນອນກາງຄືນເດິກໆ. ຄັນບໍ່ໄດ້ຫຼັບຕອນຊ່ວງຄ່ຳນີ້ ໂອ້ຍ ຈັ່ງແມ່ນເພິ່ນນອນໄວປານຫຍັງ ຊ່ວງແລງ ທຸ່ມໜຶ່ງ 2 ທຸ່ມນີ້ຫຼັບພຸ້ນ. ເອົ້າ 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 ຫາກະຢືນລຸກຂຶ້ນໄດ້. ສົງໄສຊິຍ່າງກ່ອນຄານຄັນແນວນີ້. ອາລິດໄດ້ຈັກມື້ແລ້ວ? ຫື ນີ້ ໄດ້ 6 ເດືອນກັບ 2 ວັນບໍ່? ຫື? ແນ່ ລຸກມາອີກແລ້ວ. ເອົ້າ ເອົ້າ ແນ່. ໄປເຂມະລາດກໍບໍ່ໄດ້ຫຍັງຫຼາຍດອກພີ່ນ້ອງ ໄດ້ແຕ່ເຄື່ອງລູກຫັ້ນລະເນາະ ໄດ້ແຕ່ນົມ ຕຸກກະຕາແນວມາຝາກເພິ່ນກໍນີ້ແຫຼະ ມີແຕ່ໄກ່ຕົວດຽວນີ້ ໄກ່ແລ້ວກໍນົມເພິ່ນ ເຄື່ອງໃຊ້ຈຳເປັນຂອງລູກຫັ້ນນະເນາະ ບໍ່ໄດ້ຊື້ຫຍັງດອກ ມີແຕ່ຂອງລູກ ຫຼັກໆກໍຄືມີແຕ່ນົມ ນົມຢູ່ພຸ້ນມັນຖືກເດ້ ຢູ່ບ້ານເຮົາມັນແພງ ເລີຍໄປຊື້ຝັ່ງນັ້ນ ແຖມມັນ ມາລູກ ມັນໃສ່ຖົງຕີນມັນໜາວ ແຖມມັນຂອງປອມຫຼາຍພີ່ນ້ອງ ແຖວບ້ານເຮົາເນາະ ມັນບໍ່ຄ່ອຍມີຂອງແທ້ຄື ໂອ້ຍ ດູດແວ່ອີກລູກກູ ຄືໃນຫ້າງນີ້ຫຍັງເດ້ ໂອ້ຍ ລູກກູ ໄປຊື້ຢູ່ໄທໃຄແນ່ນະ ມັນແບບຂອງແທ້ຈັ່ງຊີ້ນະ. ເຫັນ FC ເພິ່ນບອກວ່າຂອງຢູ່ໄທກັບຂອງປອມຫຼາຍຄືກັນເນາະ ເພິ່ນວ່າໃຫ້ຊື້ຢູ່ຫ້າງ ຫຼືວ່າຊື້ຢູ່ໂລຕັສ ບິກຊີ ຫຍັງທີ່ມັນຈັ່ງຊິແທ້. ຍາວໂພດບໍ່ຈັກອີນາງ ໂອ້ຍ ມື້ອື່ນເຂົາກໍໜີປາອີກແລ້ວ ອາລີເດີ ຄັນບໍ່ແລ້ວດຳນາ ເອົ້າ. ເບິ່ງ ສົ່ງຕີນມາລູກ ອວຍມາ. ໃສ່ຖົງຕີນໃຫ້ ເອົ້າ ຊິໄປອີກແລ້ວ ດາວແງບ ດາວແງບຢູ່. ຖົງຕີນບໍລິສັດດອກ ມັນຍາວໂພດ. ເຮັດຫຍັງເນາະ ສອງພໍ່ລູກນີ້ເນາະ ເຄື່ອງອີນາງມື້ນີ້ເຕັມເລີຍ ບໍ່ໄດ້ອີກຕົວນີ້. ບໍ່ຊິໄດ້ ເຊັດລີ້ນບໍ່? ນາງເຊັດລີ້ນບໍ່ລູກ? ພໍ? ພໍ ນ້ອຍບໍ່ພີ່ນ້ອງ? ໂຄໂລຢູ່ ບໍ່ນ້ອຍນະແມ່. ເພິ່ນວ່າຫຼານເພິ່ນຢອດ ບໍ່ຢອດ ແຕ່ວ່າມັນຍືດ ຍືດຫ່າງ ສູງ. ກາງຄືນກິນພໍຢູ່ໄດ້ ໄດ້ກິນນົມແມ່. ແມ່ກໍຕັ້ງໂມງປຸກຢູ່ ແຕ່ເພິ່ນກິນພໍຢູ່ໄດ້ລະຢາກາງຄືນ. ເຫັນ FC ເມັ້ນບອກວ່າ ບໍ່ຕ້ອງປຸກລູກມາກິນນົມກາງຄືນນະ ເພິ່ນວ່າເພິ່ນໃຫຍ່ແຫຼະ ມີແຕ່ແບບເພິ່ນຫິວແລ້ວເພິ່ນຊິປຸກເຮົາເອງ ແມ່ນບໍ່ພີ່ນ້ອງ? ແຕ່ສະລອຍຍັງແບບຕັ້ງໂມງປຸກຄູ່ຄືນໃດ໋ ໃຫ້ລູກກິນນົມຕາມກຳນົດຄືເກົ່າກາງຄືນ. ກໍລູກຈ່ອຍນະ ຮະ? ເຂົາເບິ່ງໃນ ຄັນເດັກນ້ອຍ 4 ເດືອນຫາ 6 ເດືອນໄປແລ້ວ ເວລາລູກນອນນະຫ້າມປຸກເຂົາ ມີແຕ່ໃຫ້ລູກລຸກຂຶ້ນມາກິນເອງ ຈັ່ງໃຫ້ກິນ. ເຂົາບໍ່ໃຫ້ປຸກ ເພາະວ່າມັນບໍ່ໄດ້ອ້ວນຫຍັງເກາະ ໝໍເຂົາບອກວ່າບໍ່ໄດ້ອ້ວນຍ້ອນກິນນົມເດ້ ອ້ວນຍ້ອນເຂົ້າ. ຄວາມພັກຜ່ອນກັບລູກກໍສຳຄັນ. ນອນບໍ່ອີ່ມຍັງມັນຕັນດັງກາງຄືນ ຍັງຢອດລົງ. ຕ້ອງກິນນ້ຳ ກິນນ້ຳຫຼາຍໆ ນ້ຳອຸ່ນແລ້ວກໍຊິເຊົ້າ ມັນກໍເລີຍ ມາ ມາ ສົ່ງຕົວນີ້ບໍ່ໄດ້ນຸ່ງໃຫ້ຈັກເທື່ອນີ້ ມາ ມາ ເອົາ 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 ມັນນຸ່ງບໍ່ໄດ້ ມັນນ້ອຍ ມາພີ້ມາ. ອີນາງເບິ່ງຄືນ້ອຍ ແຕ່ໄປໃສ່ນ້ອຍເບິດແຫຼະ ເກີດເທເນາະ. ໂອ້ ຄົນດຽວນີ້ກໍ 6 ເດືອນແລ້ວເນາະ ອີນາງ. ຊຸດໃໝ່ເພິ່ນມີສາມສີ່ຊຸດ ໂອ້ຍ ໝໍນີ້ ແຂນຍາວ ບໍ່ ຄົນຊົງນີ້ຄືນ້ອຍ ແຕ່ບໍ່ນ້ອຍເດ້ ເຮັດອັນຕັນຢູ່ ແຂນຂາໄດ້ພໍເປັນແໜ້ນອາຕັດຢູ່ ເປັນຂໍ້ ເປັນຂໍ້ ອີບີແຂ່ງ ອີຫຍັງຄັນ ບໍ່ຮູ້ຈັກຄັນບໍ່? ເບິ່ງ ເບິ່ງຢູ່ໃນໃສ? ໃນໃສ? ອີນາງຄັນຢູ່ໃສ? ປົກໄວ້ ແມ່ກ້ອມ ແມ່ຊິໄປກິນເຂົ້າເດີ ເພິ່ນຊິແລ້ວວຽກ ພີ່ນ້ອງເອີຍ. ຊິໄດ້ກິນເຂົ້າແຕ່ລະມື້ ຮະ ນອນກໍຊະ ນອນເຖາະເດີ ໝູ່ນອນ ເຈົ້າຫາກິນເຂົ້າເນາະ ອີນາງ. ມື້ເຊົ້າຊິຕົ້ມເຂົ້າໃຫ້. ຕົ້ມມື້ເຊົ້ານີ້ບລັອກໄວ້ ເພິ່ນຢູ່ນາ ເຂົ້າອີນາງ. ນາງເອີຍ ນອນແລ້ວ ນາງຫາຍໃຈຍາກ. ມາ ມາໃສ່ຖົງຕີນນະ.